ኢማናን ቢንተበዘ ኢማናን ቢንተበዘ ኢማናን ኢንጂንጋ ማሰሪ ኮኮ አንታን የሚዳ ሰሪ ቤቤ ምን ይሄና ሸሪ ወላይ ምና ፈራማ ቢንተ አንታን ፈራ ኮኮ ወልታ ኮማ ቢንተ ኢማናን ቢንተበዘ ኢማናን ቢንተበዘ ኢንጂንጋ ማሰሪ ኮኮ አንታን የሚዳ ሰሪ ቤቤ ምን ይሄና ሸሪ ወላይ ምና ፈራማ ቢንተ አንታን ፈራ ኮኮ ወልታ ኮማ ቢንተ ኢማናን ቢንተበዘ ኢማናን ቢንተበዘ ኢማናን ኢንጂንጋ ማሰሪ ኮኮ አንታን የሚዳ ሰሪ ቤቤ ምን ይሄና ሸሪ ወላይ ምና ፈራማ ቢንተ አንተም ፈራ ኮኮ ወልታ ኮማ